प्रिय बंधुगण, समाज केन्द्रिक समर्पित साहित्य अनुष्ठान माटीर स्वर तरफ आपण मानक अभिनंदन, शुभेच्छा, नमस्कार। गत 14/10/2025 तारीख दिन ओडिशार जड़े संग्रामी साथी जल जमी जंगलर अधिकार पाई लड़ाई करुवा संग्रामी साथी जंगल जमी अधिकार लड़ाईर आगुआ जनसंगठक समर्पित सामाजिक कर्मी अनेक संघर्षमय जीवन त्यागमय जीवन अनन्य उदाहरण साथी प्रदीप कुमार साहूंकर गत 14/10/2025 तारीख दिन चिकित्साधीन अवस्था दिल्ली रे देहांत घटी। से एकाधारे जड़े सामाजिक कर्मी, परिवेश प्रेमी, जल जमी जंगल अधिकार पाई लड़ाई करुवा जड़े संग्रामी साथी, निर्विवादीय व्यक्तित्व, समग्र जीवन समाज पाई, जनजाति पाई, साधारण नागरिक मानक हक अधिकार पाई लड़ाई करी आसिथिबा जड़े बेसालिस स्वाधीन चिंता और चेतना व्यक्तित्व श्रीजुक्त प्रदीप कुमार साहू माटीर स्वरर वरिष्ठ सदस्य एवं दशपला यही मेलिया तोटारे से गत वर्ष भी आसी पाद पकईथिले। अनौपचारिक भावे पश्चिम ओडिशा भुवनेश्वर फेरिबा रास्तार से भली जड़े व्यक्तित्व को माटीर स्वर हरई। समग्र ओडिशा तांको हरई दुखित चिंतित आदिम जनजाति महल रे समस्ते व्यथित। माटीर स्वर आज तांकर द्वादशाह अवसर रे श्रद्धांजलि अर्पण करुछि तांकर सही प्रिय मेलिया तोटार गछ मूले जो गछ पानी पवन जंगल जमी को से भल पाउथिले। तेणु ए मर्मरे तांकर जीवन आदर्श पर आधारित कविता ग्राम सभार गायक ए कविता माध्यम माटीर स्वर आज सही त्यागी योद्धा सामाजिक कर्मी प्रदीप कुमार साहू को निजर श्रद्धांजलि अर्पण करने जाऊँगी। बंधुगण, से सबुठी कहती ग्राम सभा होची गाँर मालिक, ग्राम सभा होची प्रकृति और परिवेश रक्षक, ग्राम सभा होची जंगल और जल जमीर मालिक। तेणु ग्राम सभा गाँ पाई पंचायत पाई एक व्यवस्था जहाँ पंचायतर गाँर मुख्य तार निष्पत्ति ता विकास तार डाकरा तार स्वर सर्व स्वर ठारू सुदृढ़ एवं शक्तिशाली। 73तम पंचायत संशोधन आईन अनुसार ग्राम सभा को दि जाइथिबा अखंड क्षमता से ही कहती प्रतिटी स्तर में जंगल आमर, परिवेश आमर, सुरक्षा करिबा आमर, मालिकाना भी आमर, जमी आमर, मालिकाना भी आमर, जंगल आमर, मालिकाना भी आमर, ग्राम सभा आमर, ग्राम सभा आमर निर्देशक निर्णायक एवं आम पंचायतर मुरबी, ग्राम सभा आम सरकार, आम निष्पत्ति, आम जीवन, आम जीविका। तेणु से मर्मरे कविताटी आज आम श्रद्धांजलि स्वरूप अर्पण करुछु माटीर स्वर तरफ दिवंगत विप्लवी सामाजिक कर्मी संग्रामी साथी प्रदीप कुमार साहू को उद्देश्य। प्रदीप कुमार साहू, प्रदीप भाई अमर रहे, अमर रहे, अमर रहे। पल्लीर मंगल भविष्य उज्ज्वल ग्राम सभा अटे मूल। पल्लीर मंगल भविष्य उज्ज्वल ग्राम सभा अटे मूल। पल्लीर प्रगति असल उन्नति हुओ गोष्ठी हुओ ठूल, हुओ गोष्ठी हुओ ठूल। पल्लीर मंगल भविष्य उज्ज्वल ग्राम सभा अटे मूल।
ପଲ୍ଲୀର ପ୍ରଗତି ଅସଲ ଉନ୍ନତି ହୁଅ ଗୋଷ୍ଠୀ ହୁଅ ଠୁଳ ହୁଅ ଗୋଷ୍ଠୀ ହୁଅ ଠୁଳ। ମାନବ ସମ୍ମାନ ଆଦିମ ମର୍ଯ୍ୟାଦା ବଞ୍ଚିବା ସମ୍ବଳ ବଣ। ମାନବ ସମ୍ମାନ ଆଦିମ ମର୍ଯ୍ୟାଦା ବଞ୍ଚିବା ସମ୍ବଳ ବଣ। ରକ୍ଷା କର ଜୀବ ଜଙ୍ଗଲ ଡଙ୍ଗର ରକ୍ଷା କର ଜୀବ ଜଙ୍ଗଲ ଡଙ୍ଗର କର ଏଥିପାଇଁ ରଣ କର ଏଥିପାଇଁ ରଣ। ବନ ଅଧିକାର ଏକ ଆମ ସ୍ୱର ଡଙ୍ଗର ଆମର ମା। ଆଦିମ କାଳର ଆଦିମ ସଭ୍ୟତା ଆଦିମ କାଳର ଆଦିମ ସଭ୍ୟତା ଆମେ ପାହାଡ଼ିଆ ଗାଁ ଆମେ ପାହାଡ଼ିଆ ଗାଁ। ପୁଞ୍ଜିପତି ନୁହେଁ ଶିଳ୍ପପତି ନୁହେଁ ଜଙ୍ଗଲ ମାଲିକ ଆମେ। ପୁଞ୍ଜିପତି ନୁହେଁ ଶିଳ୍ପପତି ନୁହେଁ ଜଙ୍ଗଲ ମାଲିକ ଆମେ। ସରକାର ନୁହେଁ ଅଫିସର ନୁହେଁ ସରକାର ନୁହେଁ ଅଫିସର ନୁହେଁ ମୂଲକ ମୁରବୀ ଆମେ ମୂଲକ ମୁରବୀ ଆମେ। ଆମେରେ ସ୍ୱାଧୀନ ନୁହେଁ କା ଅଧୀନ ଶାଳ କେନ୍ଦୁ ବନ ଭୂଇଁ। ଆମେରେ ସ୍ୱାଧୀନ ନୁହେଁ କା ଅଧୀନ ଶାଳ କେନ୍ଦୁ ବନ ଭୂଇଁ। ଆମରି ଜୀବନ ଆମ ମାଟି ମା ଆମରି ଜୀବନ ଆମ ମାଟି ମା ବଞ୍ଚିଛୁ ଚରଣ ଛୁଇଁ ବଞ୍ଚିଛୁ ଚରଣ ଛୁଇଁ। କରରେ ବିଦ୍ରୋହ କରରେ ବିପ୍ଳବ ଲଢ଼ରେ ଅହିଂସା ପଥେ। କରରେ ବିଦ୍ରୋହ କରରେ ବିପ୍ଳବ ଲଢ଼ରେ ଅହିଂସା ପଥେ। ବନ ଅଧିକାର ହେଉରେ ସାକାର ବନ ଅଧିକାର ହେଉରେ ସାକାର ଜଳ ଜମି ଜନ ହିତେ ଜଳ ଜମି ଜନ ହିତେ। ପଲ୍ଲୀ ଠାରୁ ଦିଲ୍ଲୀ ଗଲାରେ ଚହଳି ଏକ ଧାରା ଏକ ନାରୀ। ପଲ୍ଲୀ ଠାରୁ ଦିଲ୍ଲୀ ଗଲାରେ ଚହଳି ଏକ ଧାରା ଏକ ନାରୀ। ପଲ୍ଲୀ ଠାରୁ ଦିଲ୍ଲୀ ଗଲାରେ ଚହଳି ଏକ ଧାରା ଏକ ନାରା। ହେଲା କାର୍ଯ୍ୟକାରୀ ଜଙ୍ଗଲ ଆଇନି ହେଲା କାର୍ଯ୍ୟକାରୀ ଜଙ୍ଗଲ ଆଇନି ବଦଳିଲା ନୀତି ଧାରା ବଦଳିଲା ନୀତି ଧାରା। ନାଗରିକ ମଞ୍ଚ ଜନ ସଂଗଠନ ଉଠାଅ ମର୍ଯ୍ୟାଦା ଦାବି। ନାଗରିକ ମଞ୍ଚ ଜନ ସଂଗଠନ ଉଠାଅ ମର୍ଯ୍ୟାଦା ଦାବି। ମରିଯିବା ପଛେ ଡରିଯିବା ନାହିଁ ମରିଯିବା ପଛେ ଡରିଯିବା ନାହିଁ ଲଢ଼ରେ ଏକଥା ଭାବି ଲଢ଼ରେ ଏକଥା ଭାବି। ନିଷ୍ଠାପର ସେବା ନିସ୍ୱାର୍ଥ ଆଦର୍ଶ ତ୍ୟାଗ ଯିବ ନାହିଁ ହଜି। ନିଷ୍ଠାପର ସେବା ନିସ୍ୱାର୍ଥ ଆଦର୍ଶ ତ୍ୟାଗ ଯିବ ନାହିଁ ହଜି। ଆଜି ନଈ ନାଳ ଜମି ବନ ଜଳ ଆଦି ନଈ ନାଳ ଜମି ବନ ଜଳ କରୁଛି ସ୍ମରଣ ଆଜି କରୁଛି ସ୍ମରଣ ଆଜି। ଦାରିଦ୍ର୍ୟ ଦହନ ଦୁଃଖ ଉତ୍ପୀଡ଼ନ କରିନାହ ମନ ଉଣା। ଦାରିଦ୍ର୍ୟ ଦହନ ଦୁଃଖ ଉତ୍ପୀଡ଼ନ କରିନାହ ମନ ଉଣା। ଘାତ ପ୍ରତିଘାତ ଜୀବନ ସଂଘାତ ଘାତ ପ୍ରତିଘାତ ଜୀବନ ସଂଘାତ ଗାଥା ଗାଏ ଝୁଲା ମୁଣା ଗାଥା ଗାଏ ଝୁଲା ମୁଣା। ସବୁ ବର୍ଗ ସହ ସମନ୍ୱୟ ରଖି ସବୁ ବର୍ଗ ସହ ସମନ୍ୱୟ ରଖି ଗଢ଼ିଥିଲ ନାନା ମଞ୍ଚ। ଅଗ୍ନି ବୀଣା ତୁମେ ଆଗ୍ନେୟ ଶିଳା ଅଗ୍ନି ବୀଣା ତୁମେ ଆଗ୍ନେୟ ଶିଳା ମାନିନ ଦୁର୍ଗମ ଘଞ୍ଚ ମାନିନ ଦୁର୍ଗମ ଘଞ୍ଚ। କେ କହେ ମୂର୍ଖ ଆଦ୍ୟ ଜନଜାତି ମୁଁ କହେ ସେମାନେ ଗୁରୁ। କେ କହେ ମୂର୍ଖ ଆଦ୍ୟ ଜନଜାତି ମୁଁ କହେ ସେମାନେ ଗୁରୁ। ମୋ ପାଇଁ ପୂଜ୍ୟ ମୋ ପାଇଁ ନମସ୍ୟ ମୋ ପାଇଁ ପୂଜ୍ୟ ମୋ ପାଇଁ ନମସ୍ୟ କରୁଛି ପ୍ରଣାମ ଦୁରୁ କରୁଛି ପ୍ରଣାମ ଦୁରୁ। ଯାଜପୁର ଠାରୁ ମାଲକାନଗିରି ଉପାନ୍ତ ମାଥିଲି ଯାଏଁ ଯାଜପୁର ଠାରୁ ମାଲକାନଗିରି ଉପାନ୍ତ ମାଥିଲି ଯାଏଁ। ବାଜି ରାଉତଙ୍କ ଶହୀଦ ସ୍ତୂପରେ ବାଜି ରାଉତଙ୍କ ଶହୀଦ ସ୍ତୂପରେ ଶେଷ ସ୍ମୃତି ଗୀତ ଗାଏ ଶେଷ ସ୍ମୃତି ଗୀତ ଗାଏ।
ସାଥୀ ସହଯାତ୍ରୀ ପ୍ରଦୀପ ଭାଇଙ୍କୁ ସାଥୀ ସହଯାତ୍ରୀ ପ୍ରଦୀପ ଭାଇଙ୍କୁ ଅଶ୍ରୁ ଶ୍ରଦ୍ଧାଞ୍ଜଳି ଢାଳେ। ସତ୍ୟର ପଥିକ ଶାନ୍ତିର ଆଲୋକ ସତ୍ୟର ପଥିକ ଶାନ୍ତିର ଆଲୋକ ମୃତ୍ୟୁ ନାହିଁ କାଳେ କାଳେ। ସତ୍ୟର ପଥିକ ଶାନ୍ତିର ଆଲୋକ ମୃତ୍ୟୁ ନାହିଁ କାଳେ କାଳେ। ସତ୍ୟର ପଥିକ ଶାନ୍ତିର ଆଲୋକ ମୃତ୍ୟୁ ନାହିଁ କାଳେ କାଳେ। ମୃତ୍ୟୁ ନାହିଁ କାଳେ କାଳେ। ମୃତ୍ୟୁ ନାହିଁ କାଳେ କାଳେ। प्रदीप भाई अमर रहे, प्रदीप भाई अमर रहे, प्रदीप भाई अमर रहे।